ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܝܫܘܥ ܡܫܝܚܐ ܡܪܢ ܘܐܠܗܢ ܗܘܐ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܚܕܒܫܒܐ ܕܬܠܬܐ ܕܨܘܡܐ ܕܫܠܝܚ̈ܐ، ܕܝܠܗ ܨܘܡܐ ܐܝܟ ܕܐܡܝܪܢ، ܘܠܝܬܐ ܝܠܗ ܨܝܡܚ ܠܗ ܚܡܨܝܬܢ. ܣܒܒ ܣܢܝܩܐ ܝܘܚ ܠܨܘܡܐ ܐܚܘܢܘ̈ܬܝ ܓܘ ܕܐܗܐ ܚܝܘܬܐ ܕܝܘܚ ܒܚܝܐ ܐܚܢܢ ܙܒܘܢ̈ܐ، ܕܙܒܢܘܬܐ ܘܕܚܛܝܬܐ ܘܦܘܠܚܢܐ ܕܣܛܢܐ ܘܦܠܫܐ ܕܝܗ. ܣܢܝܩܐ ܝܘܚ ܨܝܡܚ ܘܕܡܟܚ ܠܐܒܗ̈ܬܢ ܘܠܐ ܩܛܥܚ ܗܝܒܝ. ܡܪܡܝܬܐ ܕܪܙܐ، ܚܙܝܐ ܝܘܚ ܠܐܟܐ ܟܠܗ ܫܚܠܘܦܐ ܝܠܗ، ܐܚܪܢܐ ܐܝ ܐܡܪܚ ܡܪܝ ܡܠܟܐ ܝܠܗ. ܥܘܢܝܬܐ ܕܩܢܟܐ ܩܐ ܡܫܝܚܐ ܕܐܬܝܠܕ، ܘܗܕܟܐ ܝܠܗ ܩܠܗ. ܐܝܢܐ ܕܟܝܢ ܐܝܕܗ ܘܓܒܐ ܒܠܒܗ، ܒܥܕܢܐ ܕܥܐܠ ܟܗܢܐ ܠܒܝܬ ܩܘܕܫܐ، ܓܘܕܐ ܕܪ̈ܘܚܢܐ ܠܥܠܡܝܢ ܩܝܡܢ. ܘܚܝܪܢ ܒܒܚܢܐ ܕܩܨܐ ܘܡܦܠܚ ܦܓܪܐ ܕܡܫܝܚܐ ܠܚܘܣܝܐ ܕܚܘܒܐ. ܗܠܒܬ ܠܐ ܚܕ ܩܠܐ ܐܚܪܢܐ ܐܘܢ ܝܠܗ ܩܠܐ ܕܪܙܐ ܕܝ ܦܐܫ ܡܘܦܠܚܐ، ܝܠܗ ܒܥܕܢܐ ܕܥܐܠ ܟܗܢܐ ܠܒܝܬ ܩܘܕܫܐ، ܓܘܕܐ ܕܪ̈ܘܚܢܐ ܠܥܠܡܝܢ ܩܝܡܢ. ܘܚܝܪܢ ܒܒܚܢܐ ܕܩܨܐ ܘܡܦܠܚ ܦܓܪܐ ܕܡܫܝܚܐ ܚܘܣܝܐ ܕܚܘܒܐ. ܒܣ ܗܘ ܩܕܡܝܐ ܡܦܠܚܝ ܠܗ ܣܒܒ ܩܐ ܨܠܝܒܐ ܕܐܗܘܠܢ ܝܠܗ. ܡܫܝܚܐ ܕܐܬܝܠܕ ܐܘܐ ܝܠܗ ܩܠܐ، ܗܘ ܩܕܡܝܐ. ܚܪܬܐ ܐܝܬܠܢ ܩܪܝܢܐ، ܬܢܝܢ ܢܡܘܣܐ، ܫܘܪܝܐ ܐܝܟ ܕܚܕܒܫܒܢ̈ܐ، ܐܝܬܠܢ ܙܘܡܪܐ ܐܝܟ ܕܚܕܒܫܒܢ̈ܐ، ܐܘܢܓܠܝܘܢ ܕܠܘܩܐ ܩܦܠܐܘܢ ܕ10 ܝܠܗ، ܓܪܓܐ ܕ23 ܗܠ ܦܪܩܬܐ ܕܝܗ. ܥܘܢܝܬܐ ܕܐܘܢܓܠܝܘܢ ܕܙܝܚܝ ܗܘܘ ܠܗ ܡܢ ܒܬܪ ܩܪܝܬܐ ܕܐܘܢܓܠܝܘܢ ܣܒܒ ܒܚܩܝܐ ܥܠ ܐܘܢܓܠܝܘܢ ܕܗܘ ܝܘܡܐ. ܩܠܐ ܕܙܝܢܐ ܕܪܘܚܐ ܕܝܠܗ ܚܕ ܡܢ ܫܘܚܠܦ̈ܐ ܕܩܠܐ ܕܝܬܐ ܓܘ ܛܟܣܐ ܕܚܘܕܪܐ، ܘܝܠܗ ܪܒܐ ܩܠܐ ܒܣܝܡܐ، ܒܣ ܠܐ ܥܒܪܢ ܓܘܗ ܣܒܒ ܠܐ ܡܦܠܚܝ ܠܗ ܥܘܢܝܬܐ، ܒܣ ܝܠܗ ܚܕ ܩܠܐ ܝܕܝܥܐ، ܐܢ ܒܥܝ ܙܡܪܝ ܠܗ ܚܕ ܝܘܡܐ ܒܚܝܠܐ ܕܐܠܗܐ ܒܙܡܪܚ ܠܗ. ܥܘܢܝܬܐ ܕܪܙܐ ܒܩܕ ܢܛܝܐ ܒܕܚܠܬܐ، ܡܗܕܪܚ ܓܢܢ ܒܙܕܘܥܬܐ ܝܠܗ ܡܥܢܝܘܗ، ܫܩܠܬ ܚܕ ܓܪܓܐ ܡܢ ܥܠ، ܚܕ ܓܪܓܐ ܡܢ ܬܚܬ، ܕܐܝܬܠܗ ܛܘܦܣܐ ܡܘ ܝܢܐ ܡܥܢܝܘܗ، ܒܚܙܝܬܘܢ ܓܘ ܦܘܫܩ ܪܙܐ ܕܝܠܗ link ܕܝܗ ܚܘܬ ܕܐܗܐ video، ܕܡܨܝܬܘܢ ܡܨܠܝܬܘܢ ܠܗ، ܘܗܕܟܐ ܝܠܗ ܩܠܐ. ܬܘܢ ܫܒܚ ܠܡܪܝܐ، ܬܘܢ ܗܙܡ ܘܢܨܠܐ ܩܕܡ ܡܪܝܐ. ܬܘ ܟܠܢ ܢܝܚܘܬ ܓܘܣܐ ܒܨܠܘܬܐ، ܗܝܬܐ ܩܠܝܕܐ ܕܓܙܐ ܫܡܝܢܐ. ܐܝܟ ܡܕܟܪܝܐ ܢܥܡܬܐ ܕܩܠܢ، ܗܟܢ ܝܘܢ ܕܘܒܪܢ ܩܕܡܐ ܘܕܘܝܕ ܡܠܐ ܘܥܒܕܐ، ܢܫܦܪ ܠܗ ܠܡܪܝܐ. ܘܫܘܒܚܐ ܒܕܗܘ ܩܠܐ. ܘܥܘܢܝܬܐ ܕܪܙܐ، ܕܥܪܘܒܬܐ ܕܬܠܬܐ ܕܨܘܡܐ ܕܫܠܝܚ̈ܐ، ܩܠܐ ܕܒܠܡܝܢܐ. ܘܗܕܟܐ ܝܠܗ ܩܠܗ: ܘܢܫܒܚ ܠܫܡܟ ܠܥܠܡܝܢ، ܠܟ ܫܘܒܚܐ ܕܘܡܘܬܟ. ܝܗܒܬ ܠܢ ܦܓܪܐ ܘܕܡܟ، ܘܥܒܕܬ ܠܢ ܣܒܪܐ ܘܦܘܪܩܢܐ، ܒܡܝܬܝܬܟ ܕܠܘܬ ܓܢܣܢ. ܘܠܡܪܢ ܫܘܒܚܐ ܘܬܫܒܘܚܬܐ، ܝܗܒܢܐ ܕܩܠܐ ܘܣܩܠܐ ܩܐ ܥܕܬܐ. ܨܘܡܐ ܕܫܠܝܚ̈ܐ ܗܘܐ ܒܪܝܟܐ ܥܠܘܟܘܢ. ܬܦܩܚ ܒܝܘܟܘܢ ܒܚܝܠܐ ܕܐܠܗܐ ܐܚܘܢܘ̈ܬܢ ܒܚܠܩܝ̈ܬܐ ܐܚܪ̈ܢܐ، ܡܪܢ ܝܗܒܠܢ ܚܝ̈ܐ ܘܚܝܚ. ܬܟܪܝܬܘܢ ܓܘ ܨܠܘܬܘܟܘܢ، ܐܢܐ ܪܓܐ ܒܛܝܠܐ ܕܝܪܝܐ ܐܘܓܢ، ܘܡܪܢ ܗܘܐ ܥܡܘܟܘܢ، ܐܡܝܢ.